ກົດແຊ ກົດ Subscribe ດ້ວຍນະຄະ. ສະຫວັດດີຄ່ະທຸກຄົນຈ້າ ສະບາຍດີ ວັນທີ 2 ຂອງການມາຫຼິ້ນນ້ຳທະເລທຸກຄົນ. ຄວາມຜິດໃຜ ຄວາມຜິດໃຜ? ວັນທີ 2 ຂອງການມາທ່ຽວທະເລ. ດຽວຄ່ອຍມາໃໝ່. ຕອນນີ້ກະມານັ່ງເຝົ້າລູກສາວຫຼິ້ນນ້ຳທຸກຄົນ ນ້ຳໃສ ໃສ ໃສ ນ້ຳງາມແຮງ. ໄມ່ອອກໄປນະ ໄມ່ອອກໄປ ມັນມີຫຼາຍຄົນ ດຽວແມ່ຈັບໄມ່ທັນ ເອົາຂຶ້ນມາໄມ່ທັນນະ. ທີນ່າ ເອົາມາຕັກຊາຍຕົງທີ່ມັນລົ້ມນີ້. ເດັກໆຊອບມາກ ເດັກໆແບບວ່າມັກຫຼາຍທຸກຄົນ ມັກແຮງ ເພາະວ່ານານແລ້ວຈັ່ງມາທະເລເທື່ອໜຶ່ງເນາະ. ຄົນກະບໍ່ຄ່ອຍມີຫຼາຍ ຄົນບໍ່ຄ່ອຍມີຫຼາຍ ແຕ່ວ່ານ້ຳທະເລໃສມາກ ນ້ຳງາມແຮງ. ຮິວໃຈ ທຸກຄົນ ມາຮິວໃຈເຈົ້າຂອງ ແບບວ່າບໍ່ວ່າຈະເມື່ອຍ ບໍ່ວ່າຈະແບບວ່າເຈີອີ່ຫຍັງມາຊີ້ເນາະ ກະມານັ່ງລິມທະເລຈັ່ງຊີ້ ລົມໂກກ ມາຟັງສຽງຄື້ນ ມາເບິ່ງລູກຫຼິ້ນນ້ຳຊີ້ທຸກຄົນ ມັນກະຈະແບບວ່າເຮັດໃຫ້ແບບວ່າສົດຊື່ນຂຶ້ນມາໄດ້ນະ. ປານະທຸກຄົນ ຕາສູ້ແສງບໍ່ໄດ້ ນັ່ງເຝົ້າລູກຈັ່ງຊີ້ນະ ເພາະວ່າຝັ່ງນະມັນມີແສງນະ ມັນແບບວ່າມັນຈະປວດຕາທຸກຄົນ ມັນສູ້ແສງບໍ່ໄດ້ ມັນປວດຕາ ປວດ ປວດ ແຕ່ວ່າບໍ່ເຝົ້າບໍ່ໄດ້. ມື້ນີ້ຈະບໍ່ລົງນ້ຳ ມື້ນີ້ ມື້ວານລົງໄປແລ້ວເນາະ ມື້ນີ້ຈະບໍ່ລົງ ມື້ນີ້ຈະແບບວ່ານັ່ງເຝົ້າຢູ່ຊິງຊ້າ ນັ່ງຊິງຊ້າເຝົ້າ ບໍ່ລົງໄປຫຼິ້ນນ້ຳດອກມື້ນີ້ ເພາະວ່າລົງໄປແລ້ວ. ສະຫວັດດີ ພໍດີວ່າໜູອອກໄປຫຼິ້ນນ້ຳແລ້ວ ແມ່ ໄອ້ ຂໍດູທະເລໜ່ອຍ. ດູແລ້ວຄ່ະ ຖືກໃຈເພິ່ນ. ຕື່ນມາມື້ເຊົ້ານີ້ຝົນຕົກແຮງ ຕອນນີ້ປາຢູ່ແຖວສັດຕະຫີບເດີທຸກຄົນ ຝົນຕົກ ຝົນຕົກຕັ້ງແຕ່ຕີ 4 ມື້ຄືນນີ້ມັນແປກທີ່ບໍ່ ຫຼືມັນຈັ່ງໃດ ຫຼືມັນແບບຢ້ານກຸກກູ ຫຼືຈັ່ງໃດບໍ່ຮູ້ ນອນບໍ່ຫຼັບ ເຮັດຈັ່ງໃດກໍນອນບໍ່ຫຼັບ ຈົນແບບວ່າຕີ 4 ເກືອບຕີ 5 ງີບນິດໜຶ່ງ ແລ້ວກໍຕ້ອງຕື່ນ ອາບນ້ຳແຕ່ງໂຕ. ນ້ອງທີນ່າຕື່ນມາມື້ເຊົ້ານີ້ເນາະ ພໍ່ບອກວ່າຕຽມຕົວກັບບ້ານ ນາງໄຫ້ ໄຫ້ໄວ້ກ່ອນລະ ບອກວ່າຢ່າ ອຸດສ່າຕຽມເສື້ອຜ້າມາເຍອະແຍະ ວ່າຈະໄປຫຼິ້ນນ້ຳຕໍ່ ນາງວ່ານະທຸກຄົນ. ອັນນີ້ອາດຈະໂຍກເຍກເລີຍນະ ເພາະວ່າປ້ານັ່ງຊິງຊ້າ ແລ້ວມັນແບບວ່າລົມມັນພັດເນາະ ບໍ່ໄດ້ແກວ່ງດອກ ແຕ່ມັນກໍໂຍກເຍກໄປມາ. ເດັກນ້ອຍຫຼິ້ນນ້ຳ ຫຼານຫຼິ້ນນ້ຳ. ຖືກໃຈແຮງ. ຖືກຄີງນ້ອງທີນ່າຄັກ ເພາະວ່າດຽວໜ້າຈະແບບ ອັນນີ້ວັນທີ 20 ຫຼື 20 ກວ່ານີ້ ກໍຈະໄດ້ພານາງເດີນທາງກັບບ້ານແລ້ວເນາະ ຈະກັບບ້ານ ແລ້ວປະມານແບບສິ້ນເດືອນເມສາກໍຈະໄດ້ກັບລົງມານະທຸກຄົນ. ລະວັງນະ ບໍ່ໄດ້ເອົາຂາຕັ້ງກ້ອງມາ ບໍ່ໄດ້ເອົາຂາຕັ້ງກ້ອງມາ ແລ້ວກໍນັ່ງຢູ່ນີ້ຄົນດຽວ. ບໍ່ຮູ້ວ່າຄົນອື່ນເຂົາຢາກຈະນັ່ງຊິງຊ້າຫຼືບໍ່. ປ້າຍຶດ ປ້າມາຍຶດຮຽບຮ້ອຍແລ້ວທຸກຄົນ. ຊິງຊ້າໝ່ອງນີ້ ລົມເຢັນດີ ບັນຍາກາດໂຄດດີເລີຍອະ ທະເລເນາະ. ແລະອີກຢ່າງໜຶ່ງ ມັນກໍບໍ່ໄດ້ແບບວ່າໂດນແດດໂດຍຕົງເລີຍທຸກຄົນ ມັນກໍເລີຍແບບ ບັນຍາກາດມັນເລີຍດີນະ. ມັນກໍມີລົມ ລົມມະຂາມເທດ. ຕົງເນີ້ຍທີ່ນັ່ງ ທີ່ແຂວນເປ ຫ້ອຍເປ ທີ່ຜູກເປຢູ່ເນີ້ຍ. ໂອ້ຍ ເປ ບໍ່ແມ່ນເປເນາະ ອີ່ຫຍັງເອີ້ນ ຊິງຊ້າ. ໂອ້ຍ ຊີວິດ ມາຜູກຊິງຊ້າຢູ່ນີ້ກະແບບວ່າ ໃຕ້ຕົ້ນມະຂາມເທດນະທຸກຄົນ. ນ້ອງທີນາກໍມັກຄັກ ມັກແຮງ ມັກທະເລ ມັກແບບມັກສຸດໆ ແບບວ່າຫຼິ້ນບໍ່ເບື່ອບໍ່ໜ່າຍ ແບບ ໂອ້ໂຫ ມາຮອດປັບລົງເລີຍ. ມື້ເຊົ້ານີ້ໄປແວະໄຫວ້ພະຢູ່ແຖວວັດຫຼວງພໍ່ອີທຸກຄົນ. ບໍ່ຮູ້ວ່າປ້າເອີ້ນຖືກຫຼືບໍ່ ແຖວສັດຕະຫີບນີ້ລະ. ໄປໄຫວ້ເພິ່ນ ໄປໄຫວ້ ແລ້ວກໍພາກັນມາແວະຫຼິ້ນນ້ຳ. ດຽວແບບບ່າຍໆກໍໜ້າຈະກັບແລ້ວທຸກຄົນ. ເຫັນປ້າຫຍີໆຕາບໍ່ແມ່ນຫຍັງເດີ ປ້າແສບຕາ ສູ້ແສງບໍ່ໄດ້. ມື້ຄືນນີ້ເນາະ ມື້ຄືນນີ້ທີ່ແບບວ່າໄປເຊົ່າຣີສອດຢູ່ນະທຸກຄົນ ຮູ້ສຶກວ່າ ຮູ້ສຶກແປກໆ ຮູ້ສຶກແປກໆ ແບບວ່າເໝືອນຈະແບບ ນາທີແລກທີ່ເຂົ້າໄປຢູ່ນະ ຮູ້ສຶກແບບ ມັນແບບ ມັນຢາກອືໆ ອັບໆ ນະທຸກຄົນ ແບບເໝືອນຈະແບບວ່າ ຢ້ານແບບວ່າ ຢ້ານມັນມີກູກູ ຄິດເອງເອີເອງນະທຸກຄົນ ຢ້ານມີກູກູຫຼືຈັ່ງໃດ. ແລະອີກຢ່າງໜຶ່ງອະ ປ້າບໍ່ມັກອັນນັ້ນ ບໍ່ມັກແບບວ່າໃນຫ້ອງທີ່ວ່າຕິດກະຈົກ ເອົາກະຈົກຫັນມາໃສ່ຕຽງນອນນະທຸກຄົນ ມັນຮູ້ສຶກເໝືອນນອນໄປສ່ອງກະຈົກໄປຊີ້ນະ. ແລ້ວກະນັ້ນຫຼືບໍ່ທີ່ເປັນສາເຫດໃຫ້ນອນບໍ່ຫຼັບ ມື້ຄືນນີ້ບໍ່ຫຼັບເລີຍ. ບໍ່ຮູ້ລະແວງຫຼືລະວັງຫຍັງບໍ່ຮູ້ລະ ມື້ຄືນນີ້ບໍ່ໄດ້ນອນ ເປັນການມາທ່ຽວທີ່ແບບບໍ່ໄດ້ພັກຜ່ອນນະ ມາທ່ຽວເສີຍໆ.